ምን ተለቪዝዮን ኤርትርያ ሰላም አቀድም ሓይሳም ወሓይሳት መተቅብለትና እግልነ ሰዓት ላዱሊል ሀላ አኽባር ቀበት ዐድ ወኻርጅ እግል ቀድምኩም ቱ። ሰልፍ አርእስ አኽባር። እድንያይት ሳምን ደሓን ጽርግያ እብ ደረጀት ወጠን ዲብ አስመራ ትዘከረት። አንፋር ውዛረት ሐርስ እቅሊም ጋሽ በርካ ዲብ እዳረት ዐፍሽ ወአግቡይ ጽብጠት ማል ረከዘ ድሩስ ተሀየባ። ዲብ ባጽዕ ዲብ አደቃብ አንሳት ለረከዘ ህድግ ገብአ። ሕልፍ ቅብለት አትላንቲክ ኔቶ ዲብ አርድ ስሎቫክያ ወድዩ ለዐለ ተድሪብ ዐስከሪ ተማ። ሕኩመት ቻይና አሜሪካ ዲብ ሸሪካት ቻይና ለቀረረቱ መነዕ ሰቀቱ። ቅያስ ትጃረት ኻርጅ ጅምሁርየት ቻይና ዲብ ሐልፈው ሐምስ ወርሕ እብ ዝያድ 15 ምእታይት ክምሰል ዐበ ሸርሐ። ተፋሲል አኽባር። እድንያይት ሳምን ደሓን ጽርግያ፣ ደሓን ትራፊክ ጽርግያ እንደ ዐቀብና፣ ደማነት ለበ ገበይ ደሓን አጋር ወዐጀላት ነአድምን እበ ትብል ስቅራት፣ እብ ደረጀት ወጠን ዮም 9 ጁን ዲብ አስመረ ትዘከረት። እት ውዛረት መዋሰላት ወእትሳላት ሙዲር ፈርዕ መራቀበት ደሓን አሰይድ በየነ ተስፋማርያም ዲብ አስመዐ ከሊመት፣ ውዛረት ዓፍየት ምስል ሰብ ሽርከተ ላተን ጀሃት እንደ ተዓወነት ወድዩ ለህሌት ሰሚናራት፣ አትፋዝዖት ወሙሓደራት፣ ተውዚዕ ለለአንጨዋርሕ አሻይር ዲብ ዐጀላት፣ እት አንቀሶት ብቆት ዶር ዐቢ ክምሰል ቀደመ ሐበረ። እብ ደረጀት ወጠን ዲብ ኩለ አግቡይ አሻይር ትራፊክ እግል ልግባእ ዱሉይ ክምሰል ሀላ፣ እሊ ፍገሪት እግል ለሀቤ መሻረከት ኩለን ሰብ ሽርካት ጀሃት፣ ሙደርሲን ወዋልዴን ክምሰል ተአትሐዘ አብርሃ። አሰይድ በየነ እንደ አትላ፣ ዲብ ሰነት 2024፣ 6842 ብቆት፣ 134158 ጀሪመት ትራፊክ፣ ዲብ ሰነት 2025 የኒ 4056 ብቆት ወ136623 ጀሪመት ትራፊክ ክምሰል ሰጀለ አፍሀመ። ወኪለት እድንያይት ሙነዘመት ዓፍየት ዶክተረት ሜሪ ስቲፈን፣ ወኪለት ሙነዘመት ጀኒት ዓለም ዲብ ኤሪትርያ ኢማን ሊታንጅ፣ ወወኪል በርናምጅ ዐማር ሙነዘመት መጅልስ ቅራን ዲብ ኤሪትርያ ሚስስ ነሺዳ ስታር፣ ዲብ ኩለ ዓለም እብ ሰበብ ብቆት ትራፊክ ጽርግያ ዲብ ሰነት 1.2 ሚልዮን ነፈር መይቶ ዲብ ህለው፣ ሐድ 5 ሚልዮን ነቃስ ገሮብ ክምሰል ጀረ እቶም እንደ ሐበረያ፣ እግል ደማነት ለበ ገበይ ወዓፍየት ገቢል ታመት ሕበር ከዲም ክምሰል ተአትሐዘ አትፋቀደያ። እደንጎባ ለአምዕል እበ ከስስ ዲበ ለትነዘመ ጅግረ ዓም ለተዓወተው ጀዋእዝ ነስአው። አንፋር ውዛረት ሐርስ እቅሊም ጋሽ በርካ ዲብ እዳረት ዐፍሽ አግቡይ ጽብጠት ማል ለረከዘ ድሩስ ምን ዮም 5 አስክ 7 ጁን ዲብ ባረንቶ ተሀየበው። ለእብ መዓወነት ውዛረት ማልየት ወአዕማር ወጠን ወቅስም ትሬዠሪ እንደ ዳለ፣ እግል 77 አንሳት ለብእቶም 174 መስኡሊን ሐርስ ሙዴርያት፣ አፍራዓት ውሕዳት ወሰብ መቅደረት ከደማት እተይ ለተሀየበ ድሩስ፣ አግቡይ ጽብጠት ዐፍሽ ወወሳይቅ እዳረት ማልየት ሕኩመት ወዋጅባት አሚን ማል፣ መምርሕ ከደማት እተይ፣ ንዛም አክበ ዐፍሽ፣ በርናምጅ ንኢሽ ወመክስባይ ገርሀት ሐርስ ጠቢዐት ወብዕድ ክምሰል ነስአው ሙዲር ቅስም ሐርስ ወአርድ አሰይድ አቡበከር ዑስማን ሐበረ። ውዛረት ሐርስ እተይ ሐርስ እግል ሊዚድ ምን አምዕል ሕርየት ለትፈናተ ዘርእ ሽፍር፣ አስማም ወሞቶራት እብ ዐውል ራትዕ እንደ አምጸአት ሐረስቶት ዐቦት ሰጅሎ ክምሰል ህለው ለሐበረ አሰይድ አቡበከር፣ እተይ ሐርስ ወሐረስቶት ምን ቅሩብ ወእብ ገበይ ቀላል እት ኩላ እግል ልትባጻሕ 120 አንፋር ለበ ውሕደት እንደ ቄመት ዲብ ኩለ እዳረት ደዋይሕ ትከድም ክምሰል ህሌት ሐበረ። ሙዲር ዓም ቅስም እዳረት ወማልየት ውዛረት ሐርስ አሰይድ ኤፍሬም ክፍሎ እብ ጀህቱ፣ እግል በርከት እተይ ሐርስ ወቀዛ ለበ ሙነት እግል ኩሉ ወእት ኩሉ ለልብል ሀደፍ ውዛረት ሐርስ እግል ልትባጻሕ ዲብ አደቃብ መቅደረት አዳም ለተኤተነ በርናምጅ እግል ልትአከድ መምርሕ ዋድሕ እንደ አፍገረት፣ እግል ሰብ መቅደረት ሐርስ ወሐረስቶት ለትፈናተ ድሩስ ወመሓደራት ክምሰል ሀበት እንደ ሐበረ፣ ዲብ ሰነት 2022 ለቄመት ውሕደት በርከት እተይ ወዓፍየት ንዋይ፣ ዲብ በርከት እተይ ዶር ሰኒ ትቀድም ክምሰል ህሌት ሐበራ። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ እብ ጀህቱ፣ ፍንገ ሰብ መቅደረት ሐርስ ወሐረስቶት ዕላቀት ትርድት እንደ ትደቀበት እተይ እግል ልዕበ ለአንበተ ወራታት ሕፍዘት ማይ ወትርበት ወበርናምጅ ንኢሽ ወመክስባይት ገረት አውለውየት እንደ ተሀየበ ልትከደም ክምሰል ሀለ እንደ ሐበረ፣ እዳረት ዐፍሽ ወማል ሕኩመት እግል ልትሐፈዝ ዲብ ለትፈናተ ድዋራት እቅሊም ለሀላ መኻዝን ጽበጡ ወሓለቱ እንደ ደረሰ ወእታየና ለትሰጀለ ወለኢትሰጀለ ዐፍሽ ሕኩመት እብ ዋጅብ እግል ልትጸበጥ አትፋቀዳ። እት ደንጎባ ለደርሰው ለዳለ እግሎም ሸሃዳት ተከበተው። ዲብ ባጽዕ እት አደቃብ አንሳት ለረከዘ ህድግ ገብአ። እብ መቅርሕ መክተብ ጀብሀት ሸዕብየት እግል ዲሞቅራጥየት ወዐዳለት ወፈርዕ መሕበር ወጠን ሸባብ ወደረሰ አቅሊም ቅብለት በሐር ቀያሕ፣ ዲብ አደቃብ አንሳት ሻባት ለረከዘ ህድግ ምስል ዲብ ለትፈናተየ መአሰሳት ለሸቀየ አንሳት ገብአ። ዲበ ዲብ ዮም ጁን ዲብ መዲነት መድረሰት ካድር ነቅፈ ለሻረከት ዲቡ ሻበት ሚርያም ዮሴፍ፣ ዲብ አንሳት ለገብእ ጨቅጥ ወናይ ታሪክ ወተጠውራት እተ ክምሰልሁመ፣ አንሳት ዓለምና ዲብ ለትፈናተ መራሕል ወሕቁቀን እግል ለአድምና ለሓለፈያሁ ወሓልፋሁ ለህለያ ተጃርብ ለከስስ ተውዴሕ ሀበት። መሻረከት አንሳት ዲብ ግድለ ሸዐብ ኤርትርያ ምን ቃረት እንደ ሐልፈ እብ ደረጀት ዓለም ለልትሰመ መሰል መሳዋት ክምቱ ለአፋመት ሻበት ሚርያም፣ ሐቆ ሕርየትመ ሕኩመት በሀበቱ አብካት ተዕሊም እንደ ትነፈዐው አው እንደ ትነፈዐያ ርሐን ለጠወረያ ብዝሓት ምንማተን፣ አስክ እለ ክመ ልትሐዘ ሰበት ኢኮን፣ አንሳት ራክባቱ ለህለያ በክት ተዕሊም እብ ዋጅብ እንደ ፈሀመያሁ እግል ልትነፈዐ እቡ፣ ዲባ ለሸቀያቱ መአሰሳትመ ሰዳይት ሕኩመት ክምሰል ኢትትፈንተየን አፍሀመት። መስኡለት መሕበር ወጠን አዋልድ አንሳት እቅሊም ቅብለት በሐር ቀያሕ ሰይደ ጅምዓ መሕሙድ ራኪ እብ ጀሀተ፣ ዲብ አደቃብ ወተዕዲል እት አንሳት ለረከዘ ለልትነዘም ህድግ መሻረከት ወረአይ በናይ ምህም ክምቱ ሐበረት። እት ደንጎባ መሻረከት ክእነ ለመስል ህድግ እግል ለአተላሌ አንሳት ፈዳብያት ተጃርበን ለለሓክየት አርድየት እግል ተሀሌ፣ ሙነዘማት አንሳት አው መትነዛም አንሳት እግል ልትደቀብ ከዲም ለልብል ወብዕድ ረአይ ወፊና ቀደመያ። ዲብ እዳረት ደዋይሕ ማይ ግዱፍ ሙዲርየት ሰንዓፈ ምን አግደ ጽርግያ ዲብ ደገጊት ዖና ወማርታ ለተአተ 7 ኪሎ ሜትር ለሪማ ገበይ ረድምየት እብ ኬዋ ሸዐብ ትሰነ ህሌት። ስካን ስስ ድገ እዳረት ደዋይሕ ማይ ግዱፍ እትላ ሽቄት ለግምጪት ለዐለት ገበይ ናይ ረድምየት ቢንቶታት መጃሪ አትሳናይ ወአፊሖት ከድሞ ክምሰል ህለው ለሐበረ መስኡል እዳረት ደዋይሕ ሰይድ ዐብዱ አሕመድ፣ ለገበይ ውቅል ብለቅ ወመለዋሊት ለበዝሐት ተሰበተ ክል ሰነት እብ ኬዋ ሰኔት ምን ገብእ ፍገሪት እግል ተሀብ ክምሰል ኢትቀድር እንደ አብርሃ፣ እትሊ ወክድ እሊ እዳረት ሙዲርየት ሰንዓፈ እበ ለወዴቱ ሰዳይት ናይ እስምንት ስስ ብንቶ ልትበነው ሰበት ህለው ሐል አሳሲ ክምሰል ልትረከብ አፍሀማ። ሙሻርከት ኬዋ በጀህቶም፣ ዲብ ደገጊቶም ለተአተ ገበይ ጣፍሐት ሰበት ይዐለት፣ ዲብ መናበረት እብ ፍንቲት ሰዳይት ሕክምና ለለትሐዝዮም ሐማይም ወዐመሲ ዲብ መአሰሳት ዓፍየት አጊድ እግል ልብጽሖ መታክል ሳድፎም ክምሰል ዐለ እንደ ሐበረው፣ እግል ዝያድ ፍገሪት ሰዳይት ማሽነሪ እግል ትግበእ እግሎም ጠልበው። እዳረት ደዋይሕ ማይ ግዱፍ ምን መዲነት ሰንዓፈ ዲብ እንክር ቅብለት ሐድ 70 ኪሎ ሜትር ለህሌት ዲብ ገብእ፣ ዲብ ስስ ደገጊት ለልትከምከሞ ሐድ 800 ስካን በ። ሓይሳም መተቅብለትና ዲብ አክባር ካርጅ እግል ንትዓደ። ሕልፍ ቅብለት አትላንቲክ ኔቶ ዲብ አርድ ስሎቫክያ ውዱይ ለዐላ እብ ዘብጥ ለተላ ተድሪብ ዐስከሪ ተማም። እታ ምን ዮም 19 ማዮ አስክ 8 ጁን ለገብአ ተድሪብ ምን ስፓንያ፣ ቼክ ሪፐብሊክ፣ ፖርቱጋል፣ ሮሜንያ፣ ስሎቫክያ ወስሎቬንያ ለመጸው ሐድ 3000 ዐስከሪ ዝያድ 500 ለትፈናተ ስላሕ ሻረከ። ሀደፍ ለተድሪብ መቅደረት ዐስከርየት አንፋር ለሐልፍ እንደ ወዘንካ ጋብሆት ዐዳወት ካርጅ ክምቱ ቃደት ጄሽ ኔቶ አትአመረው። ምናተ ለተድሪብ ክፋል ናይላ ኔቶ ዲብ ሩስያ ጨቅጥ እግል ሊደ ወድዩ ለዐለ ሐረካት ዐስከሪ እግል ልግባእ ክምሰል ቀድር መሐልሊን ለሐብሮ። ለሐልፍ ዲብ ምፍጋር ጸሓይ አውሮፓ ወድዩ ለሀለ ሐረካት ዐስከሪ ሰበብ መሻክል አምን ናይላ ድዋር ጋብእ ክምሰል ሀላ ልትሸኬ። ምን ሰነት 2022 ለተአተላሌ ሀሌት ሐርብ ዩክሬን አስባባ ሕልፍ ኔቶ ለሰበበዩ ክምሰልቱ ልትሀደግ። ሕኩመት ቻይና፣ አሜሪካ ዲብ ሸሪካት ቻይና ለቀረረቱ መንዕ ሰቀቱ። በዓል ንሳል ውዛረት ካርጅየት ቻይና ዲባ ለሀበዩ ሸርሕ፣ ለምስዳር ክፋል ናይላ ሄራር ዐቦት ሸሪካት ቻይና እግል ተዓንቅፍ፣ እብ ዓኒ እብ ሕኩመት አሜሪካ ልትነሰእ ለሀለ ምስዳር ክምቱ እንደ ወደሐ፣ አሜሪካ ቀድየት ቴክኖሎጂ ወትጃረት ሸክል ስያሰት እግል ኢልጽበጥ ወክም መሻቂ እግል ኢትትነፈዕ እቡ ትላካ። ቻይና ሕቁቀ ወመሳልሐ እግል ተዕቀብ ለለትሐዘ ምስዳራት ክምሰል ትነስእ ለበዓል ለንሳል ሐበረ። መክተብ ድፋዕ አሜሪካ በህለት ፔንታጎን ዲብ ዮም 8 ጁን ዲብ ዐቦት መቅደረት ዐስከርየት ቻይና ሰዳይት ክምሰል ወድያ ወምስል ጄሽ ቻይና ዕላቀት ክምሰል በን እንዳ ሸኬተን ዲባ እብ ዐስሮታት ለልትዐለብ መአሰሳት ቻይና መንዕ ክምሰል ቀረረት አትአመራ። አሜሪካ ዲብ ሸሪካት ቻይና ናይ መንዕ ወጀመዶት ማል ምስዳር ትነስእ ክምሰል ዐለት ተቃሪር ዲብ ለሐብሮ፣ ለመንዕ ዲብ እቅትሳድ ቻይና ምነ አጅረያ መደረት ዲብ መታክል እድንያይ ስልስለት ከደማት ወድያ ለሀለያ እደ ክምሰል ተዐቤ አፍሀማ። ቅያስ ትጃረት ካርጅየት ቻይና ዲብ ሐልፈ ሐምስ ወርሕ ምስለ ቀደማ ለዐለት ሰነት ዲብ ልትረኤ እብ ዝያድ 15 ምእታይት ክምሰል ዐበ ትሸርሐ። ቻይና እሊ ለተሐበረ ወቅት 3 ትሪልዮን ዶላር ለልትዋገም መትባዳል ትጃረት ክምሰል ወዴት ተቃሪር እት ለሐብሮ፣ ለዐበ ምኑ ምስል አንፋር ድወል ግብለት ምፍጋር ጸሓይ ኤስያ በህለት አስያን፣ እትሓድ ኤውሮጳ ወአፍሪቅያ ክምሰል ወዴት አፍሀማ። ቅያስ ተስዲር ቻይና እብ 11.8 ምእታይት እንደ ትወቀላ፣ 1.76 ትሪልዮን ዶላር፣ ቅያስ ተስዲር ቻይና እብ ዶላር፣ ቅያስ ተረብ ሄኒ እብ 20.5 ምእታይት እንደ ዜዳ፣ 1.29 ትሪልዮን ዶላር ባጽሐ ሀላ። ምናታ ፍንገ ቻይና ወአሜሪካ ለገብእ መትባዳል ትጃረት እብ ሐድ 3.5 ምእታይት ክምሰል ነቅሰ ተቃሪር ለአፍህሞ። ዕላቀት ትጃረት አሜሪካ ወቻይና እብ ሰበብ መሳልሕ ጂኦሲያሰት፣ ጀማርክ ውቁል ወብዕድ ዐገል ትጃረት ክመ ለትሐዘ ገይስ ክምሰል ይሀለ ልትሐበር። እሊ ክእነ ዲብ እንቱ፣ ቅያስ ትጃረት ካርጅየት ቻይና ዲባ ለሐልፈ ወርሕ ማዮ ሌጠ፣ ምስል ናይ ሰነት 2025 ነፍሱ ለወርሕ ለትሰጀለ ዲብ ልትርኤ፣ እብ 16.9 ምእታይት ክምሰል ዐበ ትሸርሐ። እቅትሳድ ቻይና ዲብ ሰነት 2026 እብ ሐድ 4.5 እግል ልዕበ ክምሰል ቀድር ወግም ሀላ። ከግድም ሐይሳም ወሐይሳት መተቅብለትና እግል ለሰዓት ለለዳላ አክባር ዲብላ ትማም ሌና መታብዐትኩም ዲብ ሐምድ። አርእስ አክባር ድግማን። እድንያይ ሳምን ደሐን ጽርግያ እብ ደረጀት ወጠን ዲብ አስመረ ትዘከረት። አንፋር ውዛረት ሐርስ እቅሊም ጋሽ በርካ ዲብ እዳረት ዐፍሽ ወአግቡይ ጽብጠት ማል ለረከዘ ድሩስ ተሀየበው። ዲብ ባጽዕ ተደቃብ አንሳት ለረከዘ ህድግ ገብአ። ሕልፍ ቅብለት አትላንቲክ ኔቶ ዲብ አርድ ስሎቫክያ ወድዩ ለዐለ ተድሪብ ዐስከሪ ተማም። ሕኩመት ቻይና፣ አሜሪካ ዲብ ሸሪካት ቻይና ለቀረረቱ መንዕ ሰቀቱ። ቅያስ ትጃረት ካርጅ ጅምሁርየት ቻይና ዲብ ለሐልፈ ሐምስ ወርሕ እብ ዝያድ 15 ምእታይት ክምሰል ዐበ ትሸርሐ። መታብዐትኩም ሐምድ።